Hello guys, welcome to Somu Simi Vlog, 24 hour video in 24 challenge. 24 hour in 24 ଭିଡିଓର ଇ ଏପିସୋଡ ହେଲା 5। ତ ଏ ଏପିସୋଡ ନାଁ ହେଲା ବ୍ଲାଇଣ୍ଡ ଫୋଲ୍ଡ ଗ୍ଲାସ୍ ୱାଟର। ଆଖିରେ ପଟି ବାନ୍ଧିକି ଗିଲାସରେ ପାଣି ଭର୍ତ୍ତି କରିବାର ଅଛି। ତ ଏଥିରେ ପାର୍ଟିସିପେଣ୍ଟ ରହିବେ ତିନି ଜଣ, ସୀମା ଆଉ ସିମି ଆଉ ସୋନା। ପ୍ରଥମେ ବଡ଼ କିଏ ତମ ତିନି ଜଣ ଭିତରୁ? ପ୍ରଥମେ ଆସିବ ସିମି। ସାନଠୁ ଆଗ। ବଡ଼ଠୁ। ବାନ୍ଧ ତା ଆଖିରେ। ସୋନା ଆଗ ଯାଉ। ତୁ ଆଗ ଯିବୁ। ଛୋଟ ଛୋଟ ସିଏ ଯାଉ। ଆଗ ବଡ଼। ଆଉ ଛୋଟ। ବଡ଼ଠୁ। ଛୋଟ ଛୋଟ ଆଗ ଯାଉ। ବହୁତ ଚାଲାକ। ହଉ, ତା ଆଖିରେ ପଟି ବାନ୍ଧ। ଆଖି ଫୁଟେଇ ଦେଲା। ଫୁଟିବ। ତୁ ସୀମା ଗିଲାସରେ। ପକ୍କା ଅଛି, ଆଁ? କଣ ଦରକାର? ବିଶ୍ୱାସ କରି ନେବା ଦରକାର। ଏମିତି। ଏ ଦେଖୁଛୁ କଣ ବା? ଆଖି ତେଳେ ତେଳେ। 10ଟା। ଇଏ କେଇଟା? 11ଟା। ଇଏ କେଇଟା? 11ଟା। ଇଏ? 12ଟା। ଜାଣିଶୁଣି କହୁଛୁ, ହଉ ଆ। କଣ ହବ ଭାଇ? କିଛି ନାହିଁ, ତାକୁ ଠିଆ କରିଦେ, ଠିଆ କରିଦେ, କିଛି ଖୋଲା ଖୋଲି ନାହିଁ। ତାକୁ ହାତ ଫାତ ଲଗାନି। ତା ହାତ ଫାତ ନା, ତାକୁ ଛାଡ଼ି ଦିଅ। ତା ବୋତଲଟା ଖୋଲିକି ଧରେଇ ଦିଅ। ନେ, ଏଇଟା ହେଲା ବୋତଲଟା। ବାଗେଇ ଧର ସୋନା। ଟିକେ ପଛକୁ ଯା, ତୋ ତୁ କାହାକୁ ଛୁଇଁ ପକଉଛୁ? ତୋ ଉପରେ ନହେଲେ ଢାଳି ହେଇଯିବ। ପଛକୁ ଯା, ହେଲା। ଦିଟା ଗିଲାସ ଥୁଆ ହେଲା, ଦୂରେ ଠିଆ ହେଇ ପାଣି ଭର୍ତ୍ତି କର ଗିଲାସରେ। ଥାଉ, ଥାଉ, ସେତିକି ଥାଉ। ଆଉ ଗୋଟେ ଗିଲାସରେ ପାଣି ଭର୍ତ୍ତି କର। ଏ ଥାଉ। ଥାଉ, ଥାଉ। ଢାଳି ଦଉଛି। ସୋନା ଭର୍ତ୍ତି କରିପାରିଲୁନୁ, ତଳେ ସବୁ ପାଣି ଢାଳିଲୁ। ସେ ଭର୍ତ୍ତି କଲା ନା, ତୁ କଣ ଜାଣିଛୁ? ହଁ, ସୋନା ଭର୍ତ୍ତି। କାହିଁକି? ଆମର ଯୋଉଠି ଥିଲା ସେଇଠି ଅଛି ନା। ପାଣିଟା ସାଇଡ୍ କରିଦେ। ସୋନା ଭର୍ତ୍ତି କରିପାରିଲା ନାହିଁ, ଏବେ ଆସିବ ସୀମା ପାଳି। ଉଠି, ଉଠି। ପ୍ଲାଏ ଓଦା ହେଇଯିବ ନହେଲେ। ଗିଲାସଟା ଧୋଇଲି ମୁଁ, ପାଣିଟା ଇଏ ତଳୁଆ କରିଦିଏ, ରହ, ଉଠିଲି। ବୋତଲଟା ଇଏ କଲି। ଆଉ ଗୋଟେ ଭିଡିଓ। ଏବେ ଆସିବ ସୀମା। ସୀମା ଆଖିରେ ପଟି ବାନ୍ଧେ, ଭଲ ଭଲ ବାନ୍ଧେ। ସୋନା ବଢ଼ିଆ ପାଣି ଭର୍ତ୍ତି କଲା ଦିଟା ଗିଲାସରେ, ଏବେ ସୀମା ଭର୍ତ୍ତି କରିବ। ଗଣ୍ଠି କାଇଁ କରୁଛୁ ମୁଣ୍ଡ ତୁ? ଇଏ କେଇଟା? ପାଞ୍ଚଟା। ଇଏ କେଇଟା? ଦିଟା। ଇଏ କେଇଟା? ଚାରିଟା। ହଉ। ନାଇଁ, ରହ। ଇଏ କେଇଟା? ଦେ। ପାଣି ଦିଅ। ରହୁନା, ତ ଖାଲି ପାଣି ଦଅ। ପକା। ଭର୍ତ୍ତି କର। ରହ, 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 ରହ। ଲାଗନି, ଲାଗନି। ହଁ, ବଢ଼ିଆ, ବଢ଼ିଆ, ରହିଯା। ଆଉ ଗୋଟେ ଗିଲାସ ଭର୍ତ୍ତି କର। ହଁ, କର, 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 ହଁ। ବଢ଼ିଆ, ବଢ଼ିଆ କର। ହଁ, ଢାଳ ଏବେ। ହଁ, ବାସ୍, ବାସ୍, ଦିଟା ଗିଲାସ ଭର୍ତ୍ତି ହେଇଗଲା। ଆଖି ଖୋଲ, ଆଖି ଖୋଲ। ଏତେ ଭର୍ତ୍ତି ସେ ଖାଇଲେ ନା। ଏ ପୁରା ଭର୍ତ୍ତି କରିଦେଇଛି ଦିଟା ଗିଲାସ। ପିଇ ଦେ, ସେ ପାଣି ଟିକେ ପିଇ ଦେ। ଓଲଟା, ଓଲଟା, ଉଠା। ଉଲଟା, ଉଲଟା। ପାଣି ତଳେ ଢାଳ। ମିର୍ଚାଇ ପାଣି। ବେଶୀ ସିମି। ଏବେ ସିମି ପାଳି। ଦେଖିବା ସିମି କେମିତି ଭର୍ତ୍ତି କରୁଛି ଗିଲାସରେ ପାଣି। ଏଇଟା ଆଉ ଥରେ ପୁରା। ଏଇଟା ଛୋଟ ହେଇଯାଉଛି। ଛାଡ଼, ମୁଁ ଗୁରଉଛି। ଏବେ ସୀମା ଆଖିରେ ପଟି ବନ୍ଧା ହେଲା। ସିମି, ସିମି। ର, ର, ର। ଦିଟା। ଏଟା କେତେଟା ଆଙ୍ଗୁଠି? ରହିଯା। ଏଇଟା ଆଙ୍ଗୁଠି। ଚାରିଟା। ଇଏ କେତେଟା? ଆଠଟା। ଏ ର, ସେମ୍ ଠିଆ ହ, ସେମ୍ ଠିଆ। ସିମି ବୋତଲଟା ଧ। ହଁ, ତୁ ସୋନା ବି ଆ। ହଁ, ପାଣିଟା ତଳୁଆ କର, ଢାଳ, ପାଣି ଗିଲାସରେ ଭର୍ତ୍ତି କର। ର, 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 ସେତିକିରେ ରହ, ସେତିକିରେ ରହ। ସେତିକିରେ ରହ। ଓକେ। ହଁ, ଏବେ ପାଣି ଭର୍ତ୍ତି କର। ଏବେ ପାଣି ଭର୍ତ୍ତି କରିବ। ହଁ, ଭର୍ତ୍ତି କର, ଭର୍ତ୍ତି କର। ଲାଗନି, ଲାଗନି, ହଁ, ଭର୍ତ୍ତି କର। କର, କର, ହଁ, ବଢ଼ିଆ, ବଢ଼ିଆ, ହଁ। ହଁ, ବାସ୍, ବାସ୍, ଗୋଟେ ଗିଲାସ ଭର୍ତ୍ତି ହେଇଗଲା। ଆଉ ଗୋଟେ, ଲାଗେନା, ଲାଗେନା। ଆଉ ଗୋଟେ, ହଁ, ବାସ୍, ଢାଳ। ବାସ୍, ବାସ୍, ଦିଟା ଗିଲାସ ଭର୍ତ୍ତି ହେଇଗଲା। ଏବେ ତୋ ଆଖି ଖୋଲା ହବ। ସିମି ବଢ଼ିଆ ଭର୍ତ୍ତି କଲା, ଏବେ ମୁଁ ଯିବି। ଏଇ କ୍ୟାମେରା କିଏ ଧର, ଏବେ ମୁଁ ଯିବି, ସେ ପାଣି ଢାଳ। ତୁ କାଇଁ ଆସିବୁ? ଆମେ ତିନି ଜଣ ଶୋଇବୁ। ହେ, ମୁଁ ଯିବି। ମୁଁ ବି ଟିକେ ଟ୍ରାଏ କରିବିନି, ଆଁ? ନା ଗାଇସ୍, ହଁ, ମତେ ଟିକେ ଟ୍ରାଏ କରିବାକୁ ଦିଅ। କ୍ୟାମେରା ମୁଁ ଧରୁଛି। କ୍ୟାମେରା ତୁ ଧର, ମୁଁ ଭାଇ ଆଗରେ। ହାତ ପୋଛ, ହାତ ପୋଛ। ତୁ ତାହେଲେ ଏକ୍ସଚେଞ୍ଜ କରୁଛୁ। ମୋରି ଗଞ୍ଜିରେ ପୋଛିଲା ହାତ। ଯେଉଁଠି ରହିବ ସେଇଠି। ସୋମ ଭାଇ ବେଳୁ ବି ସେଇଆ ହବ। ତୁ କାଇଁ ଆମ ବେଳୁ ଏକ୍ସଚେଞ୍ଜ କରିଦେଉଛୁ, ଆମେ କେମିତି ଜାଣିବୁ କୋଉଠି କଣ? 10ଟା, ଚାରଟା। ହେ, ଦେଖୁଛି, ଦେଖୁଛି। ଆଚ୍ଛା, ଆଚ୍ଛା। ଇଏ କେତେଟା? ଆରେ ଢିଲା ହେଇଗଲା। ନା, ଢିଲା। ରହ, ରହ, ହଁ, ବାନ୍ଧେ ଏବେ। ଆରେ ପକ୍କା ଚାଲୁ। ରହ, ମୁଁ ଆଖି ବନ୍ଦ କରୁଛି। ହଁ, ହେଲା, ମୁଁ ନିଜେ ନିଜେ ବନ୍ଦ କଲି। ଆମେ ଅଛୁ ବନ୍ଦ କରି। ହଉ, କର। ତମର କିଛି ବନ୍ଦ କର। ହଁ, ନା। ଗଣ୍ଠି ପକେଇଦେ ଆଉ ଶିଖିବ ତ ନାହିଁ। ରହ, ରହ, ଟିକେ ଭିଡ଼ି ହେଇଗଲା। ହଁ, ଭିଡ଼ି ହବଟା ଠିକ୍। ତୁ ହସ ଭାରି ଅଛି। ହଁ, ହଁ, ବନ୍ଦ କର, ହଁ। ହଁ, ଏବେ ଠିକ୍ ଅଛି। ହଁ, ଦେଖା, ଦେଖା। ହଁ, ଆଙ୍ଗୁଠି କଣ, ଆଙ୍ଗୁଠି ଦେଖେଇବୁ? ଏଇଟା। ଦିଟା। ହଉ, ପାଣି ଢାଲ। ଢାଲ, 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 ଢାଲ। ହଁ, ସେମିତି କଣ ଢାଳ। ହଉ। ଆଉ ଗୋଟେ? ଠିକ ଅଛି, ଠିକ ଅଛି, ଠିକ ଅଛି, ବେଶୀ ଢାଳନା। ଥାଉ, ଏପଟ। ଆଉ ଗୋଟେ, ଆଉ ଗୋଟେ, ଆଉ ଗୋଟେ, ଆଉ ଗୋଟେ। ଢାଳୁନୁ। ସେ ଢାଳବା। ମାଗୁଆ ଚାରିଟା ଗୋଟେ ଦିନ ହେଇଯାଇଛି। ଢାଳ। ଢାଳ। ମାଗୁଆ, ଥାଉ, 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 ଥାଉ। ହଉଛି ଇଏ। ଥାଉ। ତା ଆଖିରୁ ଖୋଲିଦେ। ଗୋଟେ ଗୋଟେ ଭର୍ତ୍ତି କରିଛି, ଦେଖିଲୁ? ବଢିଆ ଫାଣ୍ଟାଷ୍ଟିକ ଭର୍ତ୍ତି। ଏବେ ଆସ, ଫେର ଫେର ନା। ହଁ? ଫେର ଆସିବୁ, କଣ, କେହି ଆଉ ଜିତିଲେନି, ଆଉ ତୁ ଆସିବୁ। ଯା, ଏବେ ସୋନା ଯିବ। ବୋତଲରେ ସେମାନେ କି ମଗରେ ପାଣି ନେଇ, ବ୍ଲୁ କଲର ମଗରେ ପାଣି ନେଇ, ବୋତଲରେ ଇଏ। ରଖ, ଆଖି ପଟି ବାନ୍ଧି ଦେଇଥା। ସେ ରଖ, ସୋନା ଭାଇ। ଜଣେ ତ କିଏ ଜିତିବ ଆଉ। ସେଇଟା ଆଉ ଗୋଟେ। 12ଟା। ହଉ, ହଉ, 12ଟା। ଢାଳେ, ମଗଟା ଢାଳେ, ଢାଳେ। ବାସ୍, ଢାଳେ। ଢାଳୁନୁ? ବାସ୍, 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 ଥାଉ। ଆଉ ଗୋଟେ। ଆଉ ଟିକେ। ହଁ, ହଁ, ବଢ଼ିଆ, ବଢ଼ିଆ। ଆଉ ଟିକେ, ଆଉ ଟିକେ, ହଁ, ବାସ୍, ବାସ୍, ସୋନା ଢାଳିଛି, ସୋନା ଢାଳିଛି। ସୋନା ଢାଳିଛି, ଦେଖେ କେତେ ଢାଳିଛି? ଏତିକି ଅଛି, ଦେଖେ। କିଛି ଢାଳିନି କାଟି। ଏତିକି ବୋଲି ସେ ଢାଳିଲା ତ। ଛୋପା ଢାଳିଛି। ସୋନା ଜିତିଲା। କୋଉଠି ଜିତିଲା? ଆଉ ଥରେ, ଆଉ ଥରେ। ସିଏ ଅଛି, ଇଏ ଅଛି, ସେ କୋଉଠି ଜିତିଲା? ହଁ, ଏବେ ସୀମା ଆସିବ, ସୀମା। ଠିକ୍ ଢାଳିଥିଲା ନା? ଦେଖ। କାଢିଦେଲୁ। କାଢିଦେଲୁ? ଦେଖ, ଏମିତି ଥୁଆ ହେଇଥିଲା। ଢାଳୁଛି, ସେ ଏମିତି କରିଦେଲା, ଭଲ। ତୁ ଯୋଉ ଆମକୁ କାଢିଥିଲୁ, ଆମେ ନହେଲେ ମୁଁ ଜିତିଥାନ୍ତି। ଏଥର କେହି ଚିଟିଂ କରିବନି, ଯିଏ ଯୋଉଠି ଅଛି ସେଇଠି ଅଛି, ହେଲା। ଏବେ ବାରି। ମୁଁ ଉଠି ଯାଉଛି। ଆଉ 2 ମିନିଟ୍ ଅଛି, କିଏ ଜଣେ ଜିତ, ହେଲା। ଆଉ ଗୋଟେ ଭିଡ଼ିଓ ପୁଣି ବନେଇବାର ଅଛି, ଜଲ୍ଦି। ହାତ କାଢିଛି। ଆଉ 2 ମିନିଟ୍ ଭିତରେ କିଏ ଜଣେ ଜିତିଯାଅ, ତା ହାତକୁ ଦେଲୁ, ସେ ଯଦି ସୀମା ଜିତିଯିବ ଭଲ କଥା। 2 ମିନିଟ୍ ଭିତରେ ଢାଳ। ଢାଳେ। ଥାଉ, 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 ଥାଉ। ଆଉ ଗୋଟେ ଜାଗା ଢାଳେ। ଆଉ ଗୋଟେ ଜାଗା ଢାଳ। ହଁ, ଠିକ୍, ଠିକ୍, ଠିକ୍। ଠିକ୍, ଠିକ୍, ଢାଳେ, ଢାଳ, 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 ଢାଳ। ହଁ, ସେଇଠି ଢାଳ, ଟିକେ ଆଡ଼କୁ କର। ହଁ, ବାସ୍, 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 ଢାଳି ଚାଲ, ଢାଳି ଚାଲ, ଢାଳି ଚାଲ। ଢାଳି ଚାଲ, ଢାଳି ଚାଲ, ଢାଳି ଚାଲ, ଢାଳି ଚାଲ, ଢାଳି ଚାଲ, ବାସ୍। ଆଗରୁ ପଟି ଖୋଲ। ଏ, ସୀମା ଢାଳିଛି ରେ। ମୁଁ ଆଉ ଖେଳିବିନି। ହଁ। ମୁଁ ଅଛି। ସୀମା ଫୁଲ୍ କଲା। ସୀମା ଜିତିଲା, ଆଉ କଣ ତୁ ଖେଳିବୁ? କଣ ପାଇଁ ସେ ଜିତିଲା? ମୁଁ ଅଛି, ସେ ଜିତିଲା। ସିମି ଆଉ ଥରେ ଦେଖିବା। ହଉ, ସିମି ଆଖିରେ ମା ବାନ୍ଧ। ପାଣି ଢାଳି ଦେ, ପାଣି ସବୁ ତଳେ। ପିଇ ଦେ। ଢାଳିଲ ତା ପାଣି ତଳେ। ସିଏ ସୋନା ପିଇଲା ସେ ପାଣି। ପିଇ ଦେ, ପିଇଲୁ ଟିକେ। ଛି, ଅସନା। ପିଇ ନା, ଅସନା ହେଇଥିବ। ଆରେ ପିଇଦେଲା। ଦେଖିବା ସିମି। ନା, ନା, ତ ପୋଛିବୁ। ହଉ, ମଗଧ। ଢାଳ, ଢାଳି ହେଲା। ହଁ। ଢାଳ, ଢାଳ। ବାସ୍, ବାସ୍, ବାସ୍। ବାସ୍, ଆଉ ଗୋଟେ ଗିଲାସ ଭର୍ତ୍ତି କର। ଆଉ ଗୋଟେ ଗିଲାସ ଭର୍ତ୍ତି କର। ହଁ, ହଁ, ହଁ। ଚାଲ, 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 ଚାଲ। ରହିଯା, ରହିଯା। ଆଉ ଗୋଟେ, ଆଉ ଗୋଟେ। ଏଇଟା ତ ସରିଯାଇ, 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 ସରିଯାଇ। ଆଗେ ପଟି ଖୋଲିଲୁ। ମୋର ତ ପୁରା ଫୁଲ, ତାର ତ ହାଫ ଥିଲା। ତମେ ଦି ଜଣ ଫୁଲ କଲ, ସୋନା ତ ମୂଳରୁ କରିନଥିଲା, ସୋନା ହାରିଲା, ସୋନା ମିଳିବ ପନିଶମେଣ୍ଟ ନା? ସୋନା ହାରିଲା, ଇଏ। ନା, ଅସନା ପାଣି। ଏ, ଟୁଲୁ ପାଣି ଇଏ କଲୁ, ଟୁଲୁ ଓଦା ହେଇଗଲା, ତାକୁ ପୋଛିଆ। ବନ୍ଦ କର। ଗାଇସ୍, ସିମି, ଆମେ ଏପର୍ଯ୍ୟନ୍ତ ଟୁଲ ପୋଛାପୋଛି କରୁଛୁ, ସେ ପର୍ଯ୍ୟନ୍ତ ଭିଡ଼ିଓକୁ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ। ଏଇଟା ଥିଲା ଏପିସୋଡ କେତେ ଥିଲା? ଏଇଟା ଥିଲା ଏପିସୋଡ 5। ତ ଆମେ ଦେଖା ହଉଛୁ ଏପିସୋଡ 6ରେ। ବାଏ।